ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଭିଡ଼ିଓରେ ଆମେ ଆଗକେ ଦେଖମା, ଆମର୍ ବୌଦ୍ଧ ସହର ପରେ, ବୌଦ୍ଧ ଷ୍ଟେସନ ପରେ ଟୁୱାର୍ଡସ୍ ଦଶପଲ୍ଲା, next station Champapur railway station. ସମିଆ ସନ୍ଧ୍ୟା ହେବାର ଉପରେ, ଆଉ ଏନ୍ତା ଟାଇମ୍ରେ ଆମେ ଆସିଛୁଁ ଆମର୍ ଚମ୍ପାପୁର ରେଲୱେ ଷ୍ଟେସନ। ଭିଡ଼ିଓ ତ ଦେଖମା, ତାର୍ ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନଙ୍କର ଇ ଚ୍ୟାନେଲ୍କେ ଆପଣମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଚାଲୁନ୍, ଭିଡ଼ିଓରେ ଆଗକେ ଦେଖମା। ଦେଖୁନ୍, ଇଟା ହଉଛେ ଚମ୍ପାପୁର ରେଲୱେ ଷ୍ଟେସନ। ଆଉ ଇ ଚମ୍ପାପୁର ରେଲୱେ ଷ୍ଟେସନର କଥା, ଇ ଚମ୍ପାପୁର ରେଲୱେ ଷ୍ଟେସନର ଭିଡ଼ିଓ ଆପଣମାନଙ୍କୁ ମୁଇଁ ଅନେକ ଥର ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV blog ମାଧ୍ୟମରେ ଦେଖାଇଛେଁ। ଆଉ କେନୁ କେନକେ ପଲେଇ ଗଲାନ ଯେ ଆପଣମାନେ ଦେଖୁନ୍। ଚମ୍ପାପୁର ରେଲୱେ ଷ୍ଟେସନର କାମ ବର୍ତ୍ତମାନ ଖାଲି ଅପେକ୍ଷା ଯେ କେବକେ ଇ ଜାଗାରେ CRS inspection ହେବା, ସିକ୍ୟୁରିଟି ଇନ୍ସପେକ୍ସନ୍ ହେବା, ଆଉ ରେଲ୍ ଚାଲବା। ଦେଖୁନ୍, ଇଟା ଷ୍ଟେସନ ଆମର୍ ବିଲ୍ଡିଂର ତାର୍ ପରରଟା ଯେନ୍ ଦେଖୁଛନ୍ ଆପଣମାନେ, ଇଠାନେ ତ ଇଲେକ୍ଟ୍ରିଫିକେସନ୍ କାମ ପୁରା କମ୍ପ୍ଲିଟ୍ ହେଇଯାଇଛେ। ଆଉ ଦେଖୁନ୍, ଇଟା ସାଇଡ୍ ସାଇଡ୍ରେ ଆମର୍ ଟ୍ରାକ୍ଟର ମାନେ ଯାଉଛେ। ଷ୍ଟେସନର ମାନେ ଆମର୍ ଫ୍ଲୋରିଂ କାମ ଯେନ୍ ଅଛେ, କିଛି ବାକି ଅଛେ, ସେ ଫ୍ଲୋରିଂ କାମ ଲାଗି ଟ୍ରାକ୍ଟର ମାନକୁ ଜିନିଷ୍ ମାନେ ଯାଉଛେ, ମ୍ୟାଟେରିଆଲ ଯାଉଛେ। ଆଉ ଦେଖୁନ୍, ଏଠାନେ ଡ୍ରେନ୍ ଫ୍ରେନ୍ ବି ବନି ଯାଇଛେ। ଆପଣମାନଙ୍କୁ ଆଗରୁ ବି ମୁଁ ଦେଖେଇଛେଁ, ଡ୍ରେନ୍ କାମ ଏଠାନେ ସରିଯାଇଛେ। ଦୁଇଟା ଟ୍ରାକ୍ ମଝିରେ ମଝିରେ ଯେନ୍ ଡ୍ରେନ୍ ରହିବାର କଥା, ୱାଟର ଡ୍ରେନେଜ୍ ଲାଗି ବନି ଯାଇଛେ। ଆଉ ବର୍ତ୍ତମାନ ଦେଖୁନ୍, ଇଲେକ୍ଟ୍ରିର କାମ କିଛି ହେବାର ନାଇଁ ଏକା। ଆଉ ଇ ରେଲୱେ ଷ୍ଟେସନଟା ଆପଣମାନଙ୍କୁ ଆଗରୁ ବି ମୁଇଁ କହିଛେଁ ଯେ ଆପଣମାନେ ବୌଦ୍ଧରୁ ଯେତେବେଲେ ଚାରଛକ ଆଡ଼କେ ଯିବେ, ବୀର ନରସିଂହପୁର ବୋଲି ଗୋଟେ ଜାଗାଟେ ଅଛି। ଆଉ ବୀର ନରସିଂହପୁର ଠାନୁ ଜଷ୍ଟ 500 ମିଟର, 600 ମିଟର ଦୁରିଆ ଆମର ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଇ ଷ୍ଟେସନଟା। ଛୋଟିଆ ଷ୍ଟେସନ ହେଲେ ବି ବହୁତ ସୁନ୍ଦର ହିସାବେ ବନୁଛେ। ଦେଖୁନ୍, ଇ ଜାଗାରେ ଆପଣମାନେ ଦେଖିପାରୁଥିବେ, ଆମର ବର୍ତ୍ତମାନ ବି ବାଲି, ମାଟି, ପଥର, ସିମେଣ୍ଟର ଗୁଲା ଏଇଟା ମାନେ ସବୁ ଏଇଟା କରାହଉଛେ, ପ୍ୟାଚିଂ କରାହଉଛେ, ଆଉ ପୁରା କମ୍ପ୍ଲିଟ୍ ନୁହେଁ ହୁଏ। ଦେଖୁନ୍, ଇ ଜାଗାରେ ପାର୍କିଂ ଟାଇଲ୍ସ ଲାଗିପାରେ ଅର୍ ପାଭର ବ୍ଲକ୍ ୟୁଜ୍ ହେଇପାରେ। ଆଉ ଷ୍ଟେସନ ବିଲ୍ଡିଂର ଛାତ ଉପରେ ବି କାମ ଚାଲିଛେ। ଦେଖୁନ୍, ମାନେ ଚପଟ କରାହଉଛେ JCB ମାଧ୍ୟମରେ କୁଡ଼ା କୁଡ଼ି କରି କରି। ଆଉ ରେଲୱେର, ଆମର ଇଷ୍ଟ କୋଷ୍ଟ ରେଲୱେର ଅଫିସିଆଲ ମାନେ ପ୍ରାୟ ଠିକ୍ ହିସାବେ କାମଟାକେ, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର କାମଟାକେ ଫଲୋ ଅପ୍ କରୁଛନ୍। ଦେଖୁନ୍, ଇ ଜାଗାରେ ମାନେ ମେଟାଲ ଲାଗି ଆମର୍ ଟ୍ରଲି ୟୁଜ୍ ହେଇଛେ। ଇ ଟ୍ରଲିରେ ମେଟାଲ ଆସୁଛେ, ଟ୍ରାକ୍ଟରରେ ଫିଟିଂ ହେଇଛେ, ଯେନ୍ଟାକି ମାନେ ଟ୍ରେନ୍ର ଚକା ବାଗିର୍ ଲଗା ହେଇଛେ। ଆଉ ଏଥିରେ ମେଟାଲ ଆନି କରାହଉଛେ। ଆଉ ଦେଖୁନ୍, ଆମର୍ ଏଟା ବି ମାନେ ପାସେଞ୍ଜର ସେଡ୍ଟା ବି ସରବାର ଉପରେ ଅଛେ। ଆଉ ଏତେ ଜଲ୍ଦି ଜଲ୍ଦି କାମ ସରିଯାଉଛେ ଯେ ମାନେ 2 ଦିନ 3 ଦିନ ପରେ ଅଲଗ୍ ଏକା ତାର୍ ଚିତ୍ର ବନି ଯାଉଛେ ଷ୍ଟେସନର। ଦେଖୁନ୍ ଷ୍ଟେସନ ବିଲ୍ଡିଂଟା। ଛୋଟିଆ ପ୍ୟାସେଞ୍ଜର ସେଡ୍ଟେ ବନୁଛେ ଏ ଜାଗାରେ। ଦେଖୁନ୍, ପ୍ରାୟ କମ୍ପ୍ଲିଟ୍ ହେବାର ଉପରେ ପ୍ୟାସେଞ୍ଜର ସେଡ୍ଟା ବି। ଦେଖୁନ୍, ଇଟା ଆମର୍ ଷ୍ଟେସନର ସାମ୍ନା ପଟ୍ଟା। ଇ ରାସ୍ତାଟା ବନବା ଆମର୍ ରେଲୱେ ଷ୍ଟେସନକେ ବୀର ନରସିଂହପୁରରୁ। ଆଉ ଦେଖୁନ୍, ଇ ଷ୍ଟେସନର ତାର୍ ଫ୍ରଣ୍ଟ ସାଇଡ୍ରେ ବି କାମ ଚାଲିଛେ। ଆଉ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆମର୍ ଚମ୍ପାପୁର ରେଲୱେ ଷ୍ଟେସନର ସାମ୍ନା ପଟଟା। ବାସ୍, ଇ ଭିଡ଼ିଓରେ ଏତ୍କି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।